ཨོ་དེ་མེ་མེ་སྐྱོང་ཁན་ནི་ནོག་ནོག་ནོག། དགེ་རྒན་ཆག་ཆག་མ་ཕྱི་ཁོ་རང་པོ་ཐར་པ་མི་ནོག་ལེ། རྒྱ་ནག་བཞུགས་ཁན་པོ། བཞུགས་ཁན་པོ་ཁོང་ངི་ནོག་ལེ། ཡ་ཟུག་བ་བཞུགས་ཏེ་ན་ཕུལ་ཁན་ནི་ནོག་ལེ། རྒྱ་ནག་ཆོས་ཆེན་མོ་ཀ་ས་ལེ། ཡང་སྐུར་ཡང་ཡོད་ཙོག། རྒྱ་ནག་ཆོས་ཆེན་མོ་ཙ་བ་ཙོག་རེ་སྐུར་རི་བུ་ལུ་རི་ཡོད་ཙོག་བཞུགས་སེ། རྒྱ་ནག་ནེ་བཞུགས་ཁན་ནི་ནོག་ཅ་ཟེར། ཡང་ཆོས་ཆེན་ནི་རྒྱ་ནག་ཟེར་ཟེར། ཡང་ཆོས་ཆེན་ཀ་ས་ལེ། འོ་དོ་ནོག། དེ་ནས་དགོན་པའི་ནང་སྐུ་གསུང་ཐུགས་རྟེན་སྐུ་སག་མང་ཆེ་སུས་བཞེངས་ཀག་ལེ། སྐུ་མང་ཆེ་ནི་མ་ན་སྒྲོལ་མ་ཚར་པོ་རིག་པོ་ནི་ཤི་ལ་ཏིས་པའི་མེ་མེ་བཞེངས་ཀག་ཟེར་རིག་ལེ། ད་རྫོང་དཀར་ནི་མ་ནི་བཤད་རྒྱུ་མེད། ང་ནི་ས་མ་ནི་དག་ས་ངན་ཀ་ར་སྐད་པོ་ག་རང་བཤད་རྒྱུ་མི་ནུག་ལོ་ནོ་ར་ཀ་ས། ཙོང་ཁ་པ་ཀུན་ཙོང་ཁ་པ་མེད་ལ་ལེ། ཨོ་ལེ། དོ་ད་ཀ་ལན་ཐར་རྩེ་པ་ཡིན་ཀག་ལེ། ཟད་པོ་ལྟ་ན་དོ་ད་ནི་དཔོན་མེད་ཀ་ཀ་ལན་ཐར་རྩེ་པ་རང་ཁ་ཟད་ཀག་མེ་རིག་དཔོན་རིག་འཛིན་ཟེར་ཁན་ཁ་ཟད་ཀག་ལེ། ང་ཡ་པོ་ལ་ང་ཁན་པོ་ཀ་ལན་ཐར་རྩེ་རྒྱུད་ཀྱི་ནོག་པ་ལེ། ཁ་སྤ་ནོག། ཀ་ལ་རྩེ་བཞུགས་འདུག་ཀ་ཁོང་རང་ལེ། ཀ་ལ་རྩེ་པ་ཟེར་ཅེས་པོ་ལ། ཀ་ལ་རྩེ་མག་པེག་ཙོགས་ཤིག་དེ་ཅེ་ཐུགས་སེ་འདུག་ཀག་ལེ། ཀ་ལ་རྩེ། ཀ་ས་ཆུ། འོ་འདི་ཡིན་ནོག་ལེ། ཙོང་ཁ་པ་ལེ། ཡང་སྐུ་ཚང་མ། ཡང་སྟིང་ན་ནི་ཡང་སྒྲོལ་མ་རྗེ་བཙུན་སྒྲོལ་མ་ཡོད་དོ་ནི་ཀ་ལང་པའི་ཟུར་བ་ན་ཀ་ལང་ཐར་རྩེ་པའི་ཟུར་བ་བཞེངས་ཁན་ནི་ང་ཅ་རང་མཐོང་ལེ། བཞེངས་པ་མཐོང་ཁོང་ཟེར། བཞེངས་པ་མཐོང་ལེ། སྔ་ན་བྱམས་པའི་ཡོད་དོ་ནི་མ་ན་སྔ་ནི་དགོན་པ་ཆགས་ས་ནི་ཡོད་ཁན་ཅིག་ཡིན་ཅ་མ་ན་སྦེ་རེ་ན་རྩིག་པ་ན་ཧྲེ་འདུག་ལེ། ཀ་ས་ད་སྟིང་ན་ལྐོག་སྐྱེ་རེ་ན་ཞེ་བོར་ཀ་ཉོག་ཟེར་བྱམས་པ་ནི། འདུ་ཁང་དོ། འདུ་ཁང་དོ་ནི་ཀ་ས། དོ་སག་སུས་བཞེངས་པ་ད་མེད་ཀྱག། པ་ད་མེད་ཚོགས་ལེ་སྐན་སེར་སོ་ལེ་འདུག་དོ་ཁོ་པ་ད་མེད་ལེ་ང་ཀ་ས་ཆུ། ཆོས་སྐྱོང་སག་ཁྲིག་སེ་རིན་པོ་ཆེ་བཞེངས་ཀག་ཟེར་མེད་ནོ། ཨོ་ཆོས་སྐྱོང་ཨ་ཏྲ་ན་དཀོན་མཆོག་སྐུ་ཁྲིག་སེ་རིན་པོ་ཆེ་བཞེངས་བཅུག་ཀག་ལེ། ཨ་ར་སྒང་པའི་མེ་མེ། བཀྲ་ཤིས་དཔལ་འབྱོར་ཡིན་ནོག་ཡ་ལེ། བཞེངས་ཀ་ཙག་ད་རུང་ང་ཅ་ཀུན་བན་ཆེད་ཀག་མ་ན་ཧེ་ས་པེད་ཀག་ལེ། སྟག་ལོ་གི་བཞེངས་ཀག་སྟག་ལོ་ཙོགས་ཤིག་ཡིན་ཀག་ལེ། ནས་སྟག་ལོ་ཨ་ཁོ་དེ་ཨ་ཟུ་ཨང་སྟག་ལོ་དེ་མེན་ཀག་སྔ་རིང་ཀ་སྟག་ལོ་ཨ་ལོ་ང་འབུམ་པ་ཨང་ཀག་ལེ་ཡུལ་ལ་ཀ་ས་ཆུ། མེ་འོ་དོ་ཙ་ན་གྲོངས་ཀག་པ་སྒང་མེ་མེ་མེ། དཔོན་པོ། དཔོན་པོ། འོ་ཙ་ན་སྒང་བིར་རྒྱུད་ཆད་ཀྱི་ཆ་ཀག་མེ་བསོད་ནམས་ཁོ་རང་མེ་ནི་མ་ལོས་ཀག་མེ་བསོད་ནམས་བླ་མ་ཡོད་པིན་ལེ། བླ་མ། ནི་དཔོན་ཆོ་ཆས་པོ་ཁོ་བླ་མ་ཙ་ན་ཞག་ཀག་མེ་མེ་བསོད་ནམས་མི་ཚང་དཔོན་ཆ་ཟེར་བཟོ་སྐུ་མ་བཞེངས་ཀག་མེ་ནི་མེ་མེ་བཤད་རྒྱུ་མི་ནུག་ཐང་ཀར་ཀྱང་གོ་མེ་ནུག་ཀ་ས་ཆུ། ལྷ་བྲིས་སག་སུ་ཡིན་ཀག་དཔོན་མང་ཆེ། ཀ་ལང་ཐར་རྩེ་པ་ནོག་དག་ས་བྱམས་པ་ཀ་ལྷ་བྲིས་པོ་གང་མ་ཀ་ལང་ཐར་རྩེ་པ་ནོག། འདུ་ཁང་ནི་བཤད་རྒྱུ་མེད། རྒྱན་ཆག་ཏུ་ང་འདུ་ཁང་ལྷ་བྲིས་ས་བཤད་རྒྱུ་མེད། འདུ་ཁང་བཞེངས་པའང་བཤད་རྒྱུ་མེད། ང་འདུ་ཁང་ཁོ་ར་ཆེན་མོ་བཞེངས་པའི་བཤད་རྒྱུ་མེད། དེ་ནས་སྔ་ན་མང་ཆེ་ཡ་ཏོ་པ་ས་དགོན་པ་སྐུ་གསུང་ཐུགས་རྟེན་བཞེངས་ཅ་ལ་ཞུ་ཅ་མང་པོ་ཅོ་ཀྱག། མང་པོ་ཅོ་ཙོག་ཡུལ་པ་རང་སོང་སེ་ཡ་ཏོ་ས་ཅོ་ཅ་ཡུལ་པ་ཅ་ཅ། མ་ནི་ཁོ་དགོན་པ་བོང་ཞིག་ཡང་མེད་ཙོག་དགོན་པ་ཕྱུག་པོ་ཡང་ནོར་ཅི་ཡང་དེ་ད་མེད་ཙོག་མོ་ཅིག་ཡིན་པས་18 19ཡོད་པའི་ཡིན་ད་རིག་སང་ནི་དགོན་པ་མ་ནི་རྟེན་གྱི་ཡ་སྣ་ཞིག་ཙོག་ཞིག་དང་ཡ་དགོན་པ་ཕུལ་བཏང་ག་དེ་ད་རིག་དོ་ཙ་ན་དགོན་པ་བ་ལང་ཕུལ་ཅེས་ཤི་ཀ་མཛད་དེ་བ་ལང་དོ་ན་ལེ་ལྷ་རེ་དྲི་བིན་ལ་བླ་བྲང་བཙུགས་སེ། དོ་འཚོ་བ་དོན་དག་ཅིག་ད་པིག་མ་རེ་ཁྱོངས་སེ་ནས་དགོན་པ། དོ་སུ་བཙུགས་ཀག་ལེ། བཙུགས་ཀག་དོ་མ་ཡུ་རིག་འཛིན་ནི་བཙུགས་ཀག། དོ་ཙ་ན་མཛོད་པའང་མ་ཡུ་རིག་འཛིན་ནི་ང་རང་ཨར་རྒྱུ་ཞུ་ལེ། མཛོད་ཁོ་རང་བཙུགས་ཀག་ལེ། མ་ཡུ་རིག་འཛིན་དག་ས་དགོན་པ་ཕྱག་ཞབས་ད་དེ་ཅི་ཚང་མ་ཕྱག་ཞབས་དོ་ཀུན་མ་ཡུ་རིག་འཛིན་བཙུགས་ཀག་ནི་ལེ། ལེ་བླ་བྲང་ས་སྐྱ་ཚག། ས་སྐྱ་པ་མ་ན་དང་པོ་ཁོ་རང་དགོན་པ་ན་ཡུལ་པ་སོང་སེ་ཟུམ་བཞག་ལེ། དང་པོ་མ་ན་ང་ཅ་ཡོད་པིན། འབྱོར་མ་མེད་ཡང་ཅི་འགོ་པའི་ཡོད་པིན། ང་མེམ་བར་ཅི་ཡོད་པིན། འོ་ལེ་ཀ་ལོ་ལིང་ངི་ཀ་ལོ་ལིང་མ་ན་ཉི་མ་ལེ་ཡང་རྟག་ཏུ་འདུག་ད་ད་འབྲོག་པ་ཅིག་ཅི་ཡང་མི་ཡོང་། དེར་ད་ཁ་པོ་མི་ས་སྐྱེ་སེ་གྲྭ་པ་ཁ་ཅིག་ན་རེ་ཡུལ་པ་སྤེ་རྐང་ཅིག་གི་དེ་རེ། གོར་མེ་ན་འཁྲབ་ཁན་ཅོ་སེ་སྤེ་རྐང་པི་ཡ་འཁྲབ་སེ། འཁྲབ་སེ་ནེ་དེ་ཀ་གྲུ་དོ་དོ་རྟ་ཁ་སྐྱེ་སེ་རྒྱང་སྐྱོར་བཏང་བཞག་ལེ། ཅང་མེད་པས། ནེ་དེ་སྟེང་ན་ལྷ་ཞིག་ཙོགས་ཤིག་ཅིག་ཅིག་ཅིག་ལ་སྐོར་ཅིག་ལ་ལྷ་ཞིག་ཙོགས་ཅིག་ཅིག་ལ་རྩིག་བྱེད་པས། ད་མི་ས་དུག་སྤེ་རྐང་ཅོ་དེ་དེ་ལྷ་པི་ཡང་ ལྷ་ཅིག་ཙོགས་ཤིག། དེ་ཡང་བརྩོན་མཁན་ཆེ་ཤོས་པོ་སུ་ཡིན་ཀྱག། དེ་ཡིན་ན་བརྩོན་མཁན་མི་མེད་ཤ་ཁྲ་ཆེ་ནོག། ལེ་གནམ་ས་རྩིག་པའི་ནོག། མ་ན་བརྩོན་ནས་ས་སྐྱ་ཐོབ་བཅུག་མཁན་མོ་ཁོ་རང་མོ་མེ་མེ་ནོག་ལེ། ཡང་ན་སྲུང་སེ་འདུག་སེ་ནང་ཅིག་ཉིས་གསུམ་ཅིག་རྩིགས་རྩིགས་ཡ་ལེ་མེ་མེ་མ་ཟེར་རྩིགས་སེ་ང་ཅག་ག་རང་སླེབས་སེ་ཟར་ཟར་སྐྱ་ཡོད་པིན་ལེ། ཟུམ་མཁན་དང་པོ་ཟུམ་མཁན་འགོ་པ་འོ་དེ་འབྱོར་མེ་མེ་རྡོ་རྗེ་ཡིན་ལེ། ང་ཡོད་པིན་འགོ་མེམ་བར་ཅིག་ང་ཅག་ག་འགོ་མ་ལེ། ནེ་དེ་སྟེང་ན་སྲུང་སེ་མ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 ེ་ཡར་མ་བཅུག་པ་སྲུང་སེ་འདུག་ག་ཁ་སྤུ་མ་ནི་མེ་མེ་རང་ཡིན་ལེ། ཁ་སྤུ་མ་སྲུང་སེ་འདུག་ག་ཡར་བཅུག་ག་ཕ་ས་ཕ། མི་རབས་ཙམ་སོང་སོང་གོ། མེ་རོག་ད་ལེ་མི་རབས་ཤིག་ཡང་མི་རབས་ཤིག་ཙོགས་ཤིག་ན་མེ་ཤེ་རེ། ཤི་དེར་སྟེང་ན་མེ་མེ་གྲོ་གྲོ་ས་ས་སྐྱ་ཙོགས་ཅིག་སོང་སེ་ནང་གསུམ་ཞིག་གྲུབ་སེ།